መርሐባ ብኩም እት ደለ ዲበ ህሌኩም ቀድረ ሰላመትነ ትብጽሐኩም እፈቴ። መተቅብለትነ፣ ፍልም ቴራብ ክማ እግለ ታባዕኩም ዲብ 27 ክፋል ለሐልፈት ሳምን ተክልስት ለህሌት። ዲብ እለ ፍልም ማል ወአከይ አደብ፣ ሻም ምስል መሕለኪት፣ አከይ መንበረት፣ ዝልም፣ ቅብብ፣ ክያነት ወመቅዘን ክሉ ሕበር እንዴ ሐብለከት እግል ትባልሕ ወተአርትዕ ትከድም። ከዲብ እለ ፍልም ረአይ ምጅተማዕ ሚ መስል? ወካይልና ዲብ ለትፈናተው አቃሊም፣ አቅሊም ቅብለት ቀይሕ በሐር ወአቅሊም ዐንሰበ፣ ከምሰሌሁመ ዲብ አቅሊም ጋሽ በርከ ምስል መተቅብለት ለወደዉ ልቃእ ለአካም እግል ነሀሎም። አና ለርኤኮ ሰለስ ሓጀት ተ። አወል፣ ድበ ናይ ፍቲ እግል ትሽረሕ ለትቀድር ወለት ሽወየ ድዑፋት ዐለት። ካልኣይ፣ እግል ደምባይ ከም ዘበጠ፣ መን ቱ ዘብጠዮ አስክ አዜ አመርናኒ። እሊ ሰሚር ተአሰረ፣ ፖሊስ ኖሶም እግል ልግበእ ኢቀድርነ፣ እብ ደማነት አፍገረዎ። መለሀይ ሰሚር አናቱ ዘበጥኮ ቤላ፣ ወሐሬ ህይ ፈግረ ለረኡከ። እብ ሚ ሰበብ ፈግረ ከም ትበህለ ሽወየ ሚ ልብል ቱ ዘ፣ ንሕና ከምነ ወከምነ ናይ እግል ሰሚር መላህዩ ሰበጠነ፣ ወምን አርወሐቼ ሰበት ፈትዮ ወኤሽ ወኤሽ እንዴ ቤለ ከምነ ወደ። ከምሰሉ ድዩ ቃኑን? ቃኑን ከምሰሉ ጠልቅ አነ ቀተልኮ ለልብለከ። ቃል ሐቆ ሀብከ፣ ቆል ሐቆ ሀብከ ሐቴ ዶል፣ ከላስ አንተሄት። ቆልከ አባ ሳብት ገብእ ዲብከ። ሰበት እሊ ለቄትላይ አወል ለዜብጣይ እግል በሺር ኢትአመራኒ። ሰበት እሊ፣ እሊ ዋድሕ እግል ልግበእ ዐለት እግሉ ዲብ ፖሊስ እላ ተልህሌ። እሊ ፍልም እሊ ብዙሕ ምን ስሙ እጃብያት ህላቱ። ምና ለስልብያቱ ይሄን ማዕና ህላ፣ ላኪን ማዕና ለስልብያት ሚ ትቤልና ምን ገብእ ማዕና ገሌሁ ለስልብያት ለዲብ እሊ ፍልም እሊ ምን ስሙ ለህላ፣ እትላመ አፍላም ለቀዲመት እንርእዮ ለዐልና። መሰለን፣ ነፈር ዕዩን አው ህኑን ነፈር ምን ስሙ ወደ አዜ ሚቱ፣ እግል ነስሕቅ ወእግል ነፋግዕ ገብአነ ምን ገብእ፣ ፍልም ወአጥዓሚቱ አው ሄን ማዕና ኮሜዲ ለትፈናተ ምን ስሙ እግል ንውደዮ ብነ። ሕና እዘ መሰለን ምሕና ትግራይት ዳይመን ማዕና አይ ፍልም ለእንርእዮ አው ነፈር ህኑን አው ዕዩን ማዕና እንርእየቱ። እሊ እግል ለሀለ አለቡ ለልብል ፍክረት ብነ። እግል ምን አኖ እንተ ለእግል ተዓለጃ ለብከ ሓለት ህሌት ምን ገብእ መሰለን፣ አባየ ጠሪቀት ተዓለጃ ወአባየ ጠሪቀት እብ ጠሪቀ ኢጃብያ እግል ተዓለጃ ብከ እንዲኮን ዳይመን ማዕና እብ ነቁሳን እግል ተዓለጃ ያለብካን ለልብል ፍክረት ብነ። እዜ መሰለን ማዕና እት አፍላምና እለ ሓለት እላ ትትከረር ህሌት ዳይመን እግል ሚተ። ንሕና ዛቱ ሽሪሓትና ብስሜትከ ነውዴናሃ ወአግናዕና ምን። ዕዳጋ አድም፣ ተለፎንካ ምስልካ ወዳ። ምና እሉ ታራተ ለትበራጨቆ ከሊማት ባዘ። እዛ ምን እለ? ዐጀብ። ብካዕበ እከ እበ ቤለው። ህይ እለ የምክን ለቅሰት ናይ በዲር ተ ምነ ሽወየ ምነ እንደ ነስአው ናይ አዘ እግል ለሀለ ቀድር ኢኮን ለሀለዮትመ ላኪን ዐደት ከምን አንሸፎት ምን ሑሁ ምን ዐዱ፣ ምን ዘርኡ ለበትክ አቡሀ ዲብ ህዳየ ይህላኒ። ወላ ትወልዳ እንዲኮን ኣበይታ ግራቶም ሓውካ ዐድ እማ ወዐድ ኣቡሃቶም ወላ ኣነ እግል ውለዳ ቀድር ወለቼ ፍላናይ ልሰአለኒ ህላ፣ እንዴ ቤልኮቱ እግል ሐውዬ ወእግል ሐዋ ወእግል ዐድ እማ ለሰአለ እንዲኮን ኣነ ወለቼ ዱቅሪ አምን። አዜ እለ ሸወየ ተነቁዳት ብዲባ። መረ ፋርስ እንደ ገብአ አቡሃ ምን ኩሎም ዐዱ እንደ ፋግራ እሊ እግል ለሀብዎ ምን ዐድ ፋግር፣ ምነ ገቢለት ፋግር እንተ ማለት። ሐቆ ገቢለት እንተ ኢትሐሽምኒ፣ ምነ ገቢለት ፋግር እንተ። እምበኣር ኣብዚኣ ፊልም ቴራብ ወይ ሙሰልሰል ቴራብ ክዛረብ ተኾይነ ብጣዕሚ ጽብቕቲ እያ ከም ፊልም። እቶም ተዋሳእቲ እውን ንባዕሎም ምኩራት ኣለዉ፣ ሓደስቲ እውን ኣለዉ። ከም ሓደስቲ መጠን እቲ ገጸ ባህሪ ዝተዋሃብዎ ብጣዕሚ ጽቡቕ ሰሪሖሞ። ግን እቲ ኣብ ሳንያ ትሪኦ ጸቕጢ ናይ ወላዲ ግን ክሳብ ሕጂ ኣበይ ምዕባለ ኢና በጺሕና ዘለና ኣብዚ ደረጃ? እሱስ ኦረዲ ሓሊፍናዮ ኢና። ሕጂ እንዳማዕበልና እንዳሃለናስ ክንምህር ንወለዲ እንድሕር እንደሊ ኮይንና እቲ ምዕባለ ንምንታይ ዘይነርእዮ? ንምንታይ እቲ ጸቕጢ ይቕጽል ኣሎ? ቁሩብ ኣብዚኣ ክተብል ኣለዋ ይብል ኣነ በዛ ነብሰይ። ካልእ ብጣዕሚ ጽቡቕ ነይሩ። ሰሚርን ሳምያን ከኣኒ ጽቡቕ እንከለዉ ግን እቲ ማዕረ ማራ ይፋተዉ ክበሃል ከሎስ ብናቶም ገጸ ባህሪ ኣይረኣናን። ኢራ ማል እንደ ገሀፋ ድዩ ምስል ታጅር እግል ልጸጋዕ። አዜ ዲብ ዐዋዲና ህላለ ህለው ግሁፋም ህለው። ወለቶም ምስለ ለትፈትዮ እንደ ልርኡ እንደ ሰምዑ ዔጻት እግል ልግባእ ግና እንደ ልብሉ ዲብ አከይ ህዳይ ለለተሀድዎ ንርኤ ንሕና ከም ህለ ዲብ መዳይን ህለ ወላ ዲብ ብሩር ህለ። እሊ ሸይ እሊ አዜ ዋድሐት ኢኮን። ዐላ ኩለ ሐል ለፍልም ፍልም ዋስዐት ተ ወማሻአላህ ምን እለ ወሐር ከማን ብዕድ ፍልም ነትጸበር ወፍልም ትግራይት ምን እለ ወኬን ዝያደ እሊ እግል ትግበእ ብዲበ ወዲበ ሳዖታት ለእብላ ሐቆ አክባር ትግሬ ለውድየቶም ሽወየ አርድ መሳ። ዲብ አምሱይ ግሚ ወደወ። ቀደም አዜ ለአፍላም ለዐለ ለሳዖታት ሽወየ ድሁር ዐለ። እለ ሐቆ አክባር ትግሬ ወደወ። እንቱም ኣይሁድ እትሓርቦ ወክድ ገይሱትኩም ሀለ። ረቢ እንደ ፈራህኩም ለወለድ ሰአሎም ነው ሕዘው። ህስ በል ባዕለ ከይድስ። ያረ ሂገ ደንባ ይሀረት ወይበረት። ይባ ደንባ አላህ ሐሳድ ኬን በሉ። ደንባ ይቂረት እናስ ቡ። ከምሰልከ መንቀጽ ኢኮን። ሕትከ እንደ ሐደከ ኮይ ኮይ እትብል እስክ ቤት ማምጻእተከ። ይኸው አነ ለህገጊትኩም ልትአመር እየ ያለ። አሃ፣ ደሐንቱ። እለ ምን ገብእ አካነ አነ ኖሽ አምረ ህሌኩ። አካናይ በአምረ ህሌከ እያርያነ ገልጊሰ። እንተ ትረአይ ወትሰማዕ መህሌከ። ኬን ቀረብ ምን ናጽል። አምሳል ህላ፣ ለልትረኤ ሺእ ህላ። አነ ፈቴኮ ፍላን ዶል ትብለካ፣ የምክን ለአቡሃ ጠውር ይገቢኒ። ይጠወራን። ወንሕና አነ ምዶል ፍላን ፈቴኪ፣ አሃ፣ በቃ አንተ ሐቆ ፍላን ፈቴኪ ግል ወድሑየ ግል ሀበኪቱ እንደ ቤለያ፣ አብ ሸፋግ ለልሃይቡ ኢልሰአኑኒ። መላኪን እለ ለወደዋ ሽወይ አጋኖኖት ዐለ ዲባ፣ እንዲኮን አብ ማል እንደ ትገሀፋ ለልስዔ ናይ በዲር ታሪክ እንሰምዕ እንዲኮን፣ ብዙሕ ሺ አዘ ንሕና ንርኤ እንሰብ። መን ሀደ ወለት ኖሰ ለምጽኤቶታ። መን ወለት ሕፃን ኖሱ ለምጽኤዮታ እንዲኮን እንሰምዕ አዘ ዲብ እሊ ሺ ልህሌና ወሐቆ ሕርየት ወኻሰን ዲብ እሊ 20 ሰነት። 20 ሰነት አባህለቶም እቶም አዘ ለመሻክል ለምጽኤት 20 ሰነት። ሐቆ 20 ሰነት ሺ ለገብእ ለህላ። ሐቆ 20 ሰነት ኤሪትርያ እንደ ትቀየረት፣ አውላዳ ለትደየር ለህሌት ደውለት፣ ሸዐብና ዝያዳ ወዐይ ወዝያዳ ፈሀም ለገበይ ጸብጥ ዲቡ ለህላ፣ ለሰበት ወደዋ ሽወየ ለአጋኖኖት ናይ አቡሃ መረ ከምሰል ቀዊ እግል ልግበእ ሽወየ ለትሐዜ ዐላኒ፣ እግል ልበል ቀድር፣ መላኪን ምን ሐዉ እግል ልሕለፍ ይቀድርኒ። ኩሉ አይ ፍልም ዲቡ፣ ለልትቀደም ፍልም ዲቡ አክጣእ እግል ለህሌ ላዝም ቱ። ለአኑ ምሉእ እምሉእ ሰኒ ዐለ እግል ቲበል ኢትቀድርኒ። ላኪን ለበዝሐ ክፋል ናይለ ፍልም ብዛት ምስለ ለሀላ ዘመን እተ ዘመናዊ ለወደዉ ኩሉ ሰኒ ዐለ። ለበዝሐ ክፋል ናተ ሰኒ ዐለ። ሽወየ ሐት ሐቴ ሐጋፋት ብልበሉ ለቀድር አነ ወይ ጌጋ ለዐለ ልብሉ፣ ሐቴ ለመመስሊን ዲቡ ለመስሎ ለዐለው፣ አወል ተጅርበቶም ተ። ቀደም እለ ገሌኦም ኩሎም እንዴ ገብኦ ሰሮም ሲ አወል ተጅርበቶም ሰበት ዐለት ገሌ ገሌ ንቁሳት ልትረአ ዲቦም። ማለት ክም አወል መመስል ስለ ልትረአ ዲብከ ሰበቱ እሊ ቅቡል ቱ፣ ከበቱ ማለት ቱ። دائمًا، يعني، إلا صفتي رافضين بس قد بقي ألباني، وحتى كده ودي كانت كفاية. كل مرة قد تتكرر بقي ألباني. مشاكل بعد قلت هلا مسألة التعليم، مسألة الوعي، مسألة المسائل الزي دي، إلا بقى تقبل المسلسلات، يعني. እሊመ ጅዙእ ቱ፣ ጅዙእ እጅትማዒ ቱ፣ ምሽክለ እጅትማዕያ ታ። ላኪን ማ ዛት አሀምየ፣ ለአኑ ንሕነ ማ ሰዕቢን ፊ ዘዋጅ ዐሻን ንትወሰፍ ቢሃ። ክም እሊ ግንትወሰፍ እቡ ይአለብናኒ፣ ክን ኢንሕናኒ። ዳኢመን እንተ እንደ ትወድየ ለመሰልሰል እንደ ገብእ ሐል መሽክላቱ፣ ሐል መሽክላቱ። እለ መሽክላት አስለን ብዝሕት ህሌት ይእብና አነ፣ ወብዛት ፊ ልወድዕ ልመውጁዲን ፊሁ። እዚ ብክልተ ወገን ክረአ ይኽእል። ብሓደ ወገን ማለት እቲ ፍቕሪ ስለ ዘለዋ፣ በዚ ግዴታ ናይ ስድራኣ ስለ ዝነበረ፣ በዚ ግዴታ ናይ ስድራኣ ዝነበረ፣ ንሱ ምስ ጠፍአ ኸኣ፣ ኣነስ ኣብ ከምዚ ወዲቐ፣ ኣይ ካብቲ፣ ኣይ ካብቲ ኢላ ወሲና እንድያ፣ ግን ከምኡ ክትውስን ኣይነበራን። ተጋግያ። ምኽንያቱስ ብህይወት ኣይሕለፍን እዩ። እንተለዉ ብዓለም ረቢ ናትካ እዩ እንተ ኢልዋ ምመጻ ነይሩ። እንተዘይኮነ ከኣኒ በስ ኣብ ረቢኣ ዱዓ ምገበረት ወኮፍ ምበለት ማለት እቲ ስጉምቲ ዝወሰደቶ እዚ ጌጋ ስጉምቲ ይብል ኣነ ብናተይ ርድኢት ከም ሰሚራ መጠን ማለት እዩ። እለ ወለት አከይ መካይድ ከይድ ህሌ፣ እንተ ዐብደለ ህዬ አርሄከ አላ፣ አዘ ምነ እተይ ህሌት ጊስ አምጸአ። አቡየ ዳውድ፣ ሚ እግል ቲበለ ተሐዝኩም ሀሌኩም ፍህምኩም ሀሌኩ። እትሙም ይህሌኮ ኢተአትካርመኒ። ማዕሌሽ አተላሌ ይበ። አነ አማነት ራፍዕ አነ፣ ወእት ውላጄ እግል ሐብረክም ሐዘ ህሌኩ። አዘ እንተ ለንየትከ ክመ ንየቼ ክም ይህሌት አምር ህሌኩ። አዘ ንየትከ እስኔ ወእት መጦርዬ ግበእ እብለከ ህሌኩ። አቡየ ዳውድ፣ አነ ለሰበብ ለአዋልድኩም አቤ በህሌኮ ብዕድ ካላት ብዲዳን በህለቼ ኢኮኒ። ላኪን ኦሮከ ቅስመት ተህይብ ወትከልእ። አነ ሄነ ምን እለ ሳምየ ወለት ዕስማን ወኬን ምስል ወለት አንሰይት ብዕደት ክም ኢተዐሸ ለሰአልኮኩም። አዜመ ዲበ ህሌኮ። አይ መሰልሰል እግለ ለታብዑ ለሀለ ነፈር ቻሌንጅ እግል ልውደዩ ህላ። እግል ልትአመር አለቡ። ብዙሕ እግል ለሀለ እግሉ። ዲብለ አዜ አነ ሚ ረኤኮ ሽውያ ሐቴ ሰሚር እግለ ወለት ፈትየ ዐለ ፈተዩቱ ተ። ክም ፈተዩቱ ላኪን እብ ቀሊል እግል ልክሰረ ይዐለት እግሉ። ቀሊል እግል ልክሰረ ሰበት ይዐለት እግሉ፣ ምስተሒል እግል ልውደ ዐለት እግሉ። ሐተ ዲበ ወቅት እትሀዴ ህሌኮ እንዴ ቤለቱ ዲብ ቤት መጸ እንዴ ሀላ፣ ከላስ እንዴ ቤላ አክር ነሳርሐከ በደል። ኢለአትሐዘ ዲብ ሱዳን ወለ ዲብ ተሰነይ ወለ ዲብ ገሌታት መገይስ ለአትሐዘ ይዐላ። አገል ሓጀት ምስተሒል እግል ልሽቀ ሰበት ዐለት እሉ፣ ወለ እንዴ ነስአያ ምስሉ እግል ሊጊስ በዐለት እሉ። ከም ኖርማል ተራኺቦም ሰላም በሃሉ፣ ቴሌፎን ይደዋወሉ፣ ኖርማል። ከም ፍቕሪ ኣሕሊፍና ጽቡቕ ወይ ማራ ኢና ንፋቶ፣ ብጀካኻ ካልእ ኣይምርዖን እየ ወይ ብጀካኺ ካልእ ኣይምርዖን እየ ክብሉ እንዳሃለዉስ ከርእዩና ነይርዎም ገለ ነገር ፍሉይ። ዋላ ሒዙ ኣብ ካልእ ዘይከይድ ከምዚ ርሕላ ዓይነት፣ ፍልይ ኢሎም ዋላ መሓዙቶም ክሽፍኑሎም ይኽእሉ እዮም ነቶም ስድራ ቤቶም። ጥራይ እቶም መሓዙቶም በቶም ስድራ ጥራይ ኢና ንፈልጥ ከም ማራ ከም ዝፋተዉ። ምስ ቁሩብ ኣብኣስ ከርእዩና ነይርዎም ይብል ኣነ። ካልእ ብጣዕሚ ጽቡቕ ነይሩ፣ ብፍላይ ካልድ ዝተዋስኦ ከም ጣህር ብምልኦም ወላ ኩሎም ከመስግኖ እፈቱ እንድየ፣ ግን ብፍላይ ካልድ ኣብቲ ዝተዋህቦ ገጸ ባህርስ ጽቡቕ ሰሪሑ ኢለ ከመስግኖ እደሊ። ንቁሳት ዐለ ዲበ ናይ አማን እሚ ሀል ምስለ ወቅቶም ዲለ ንቁሳት እግል ለርሕቦ ሰበት ኢቀድረው ዲዮም ወሀል መን እንደ ሰአነው አክተራት ዐለው ምስሎም አዜ አክተራት ገበይ ፍቲ ለለአምሩ አክተራት ቀደም አዜ ለሻቀያም ዐለው ዲቦም ወሐዳይስመ ፍቲ ለለአምሩ እንደ ረአው እንደ ቤለው ቆምየት ትግረ ሰበት ብዝሕት ተ ምን አይ መካን እግል ለምጽኦ ቀድሩ። ፍቲ ናይ ደዋይሕ ዐድ እግል ልውደው ቀድሩ፣ ፍቲ ናይ መዲነት እግል ልውደው ቀድሩ። እሊመ ላኪን ረእሰን ፍቲ ናይ መዲነት ቶም። ግም ለወለት ዕንታት ፋትሐተ ውሱግ ለሸቅል ዐለት። ወህቱ ህን ወድ መዲነት ቱ። እሊ ክልኢቶም ውላድ መዳይን እንደ ህለው፣ አቡሃ እንደ መጽአ እግላ ሺ ለይአምሮ፣ ሺ አቤለ ቤለው ለሰምዐዮ ሺ፣ ዲቡ እንደ ነሽፈ፣ ምን ገቢለቱ እንደ ሸንከተ፣ እሊ እግል ልውዴ፣ ወለት እግል ፈታያ እግል ለሀባ፣ ድዶም እግል ለቅነጽ፣ እሊ ሺ ብዙሕ ተነቁዳት ሰበት ህለ ዲቡ፣ አነ እብ ከምሰሉ እሸርሕ። ነይ፣ ደሐን ቱ፣ ኼር ቱ፣ ኼር። ኼር ቱ፣ እንኪ ብስምለ በሊ፣ ብስምለ በሊ። ብስምለ። ናይ ሚ ቱ፣ ውላድና ደው ዲብና? ኼር ቱ፣ ኼር፣ ፍትሕ ወለትኪ ቱ። ፍትሕ? ማ ፍትሓት ልህቱ፣ አድማን ይዳሕረው ተዋዳብሃ። እምበሺር፣ ወለት ወለትና ተ፣ ምን ነሐዘ እንገምእ እተ ወሚንሐዘ ኖስነ ጎማትነ እንበትክ። አዘ ህዬ ለትሐይሰነ ዋድያም ሰበት ህሌነ፣ እንቲ ወወለትኪ እግል ህዳይ ብርንቶ ግበእ። አበሺር፣ እሊ ዘበን እተ ህሌና ዘበን ተጥዊር ቱ። ሳሚሐ መሲራ ኖሰ ለትቀርር ሰበት ተ እትሊ መውዱዕ እሊ እተ። የሀይ እንቲ፣ ወዘበን መጠዋር ልግበእ ወዘበን መደንጋር፣ ወለት አቡሀ ለሀይበ ወአነ ቆል ሓለፍኮ ወኩሉ ኩሉ ቆልየ ይበድል ብለክኒ። እላቱ፣ ከቆልኩም ሐቆ በይንኩም ሓለፍኩም፣ አዜመ በይንኩም አትውቱ። ወድሐ። እንቲ እሲት አፎ ሕዱድኪ ኢተአምሪ፣ አፎ ሕዱድኪ ኢትለዝሚ፣ ሚ ተሐዚ ምን ይህሌኪ እንቲ? ሕጂ ከም ኣቦኣ ንሳምያ ኣብዚ ግዜ እዚ ኣለዉ ኣይብልን፣ ብፍላይ ኣብ ከተማ። ሕጂ ኣብ ከተማ ኮይና እንዳ ትስራሕ ነይራ፣ እንተ ዝሕግዛ ነይሩ፣ እንተ ዝርድኣ ነይሩ እየ ዝብል። ምሻለ እንተ ዝርድኣ ነይሩ ነቲ ህዝቢ ንኸምኡ ዘለዎም ሓሳብ ዘየለዉ ይኮኑን፣ ግን ቁሩብ እንዳማዕበለ ይኸይድ ስለ ዘሎ እቲ ግዜ ይጸቕጠካ እንድዩ፣ ናብ ካልእ ካብ ዝፈተወቶስ ናብ ካልእ ከይትኸይድ ኢልካ ተመርዕዋ ትኽእል ኢኻ። ሕጂ ካብ ኩሉ ሻዕ ገንጨርጨር ዝብል ማዕረ ነቲ ሓዋ ጸቒጥዎ እዩ። ዋላ ዕድል ኣይሃቦን ከማን ንክዛረብ ንክሕግዛ። ሓዋ ይሓገዛ ኩሎም ዋላ ሓንቲ ክገብሩስ ኣይከኣሉን። ሕጂ እንተ ዝሕግዛ ነይሩ እንተ ዝርድኣ ነቲ ሕብረተሰብ እውን ምመሃረት ይብል ኣነ። ኣሎ ክንደይ ኣቦታት ኣለዉ ከምኡ ዝሓስቡ፣ ግን እቲ ግዜ ዝብሎም ኣሎ፣ ዝዕብልሎም ኣሎ። ሕጂ ደቅና ወይ ኣሕዋትና ከምኡ ንኸይኮና እንተ ተረዳእናዮ ጽቡቕ ነይሩ። ሕጂ ኣብኣ እንተ ዝርድኣ ነይሩ ቁሩብ ነቶም ካልኦት ኣቦታትን ወለድን ምመሃረት ይብል ኣነ። ገለ ምና ድንጉር ኣው ብዲን ልግባእ ወላ ስያስየን ልግባእ ወላ ማዕነውየን ወላ ብኣይ ሓጃት እግል ልትረፍ ለወጅቦ ሓጃት እተ መጅተማዕ ለልትርኤ ልሳዕ ወላ ኣዳም ምስል እሊ እዜ በእንገይሱ ለህሌና ደረጀት ናይ ተጠውር ወደረጀት ናይ ሰቃፈት እግል ተሲሕ ለቀርበት ተምሲለታ። እሊ ለምና ለሀረሰቱ አሽያእ ዲባ ምስሙ ለወዴቱ ቱ። እሊ ሄነ ተብስሉ ዲብ ህሌት ሄነ እባ ከበዩ ለካሊ ሄነ እግል ልግበእ ክምሰል ለአለቡ። ዲብ ፍንጌ ናይ ሸባብ ለልትከለቅ ናይ ክና ናይ ፈታተ ዲባ ንትረከዘት ተሀድግ ኦሮ ሕዝየቱ አው ሐቴ ንየታ ብኢርክበት ለልትከለቅ ዲባ መጅተማዕ ምኖም መነ ክልኦት ለሰባ ቀድየት አው ሰባ መጃል ነጌሰ ዲባ መጅተማዕ አስራር ለከለቅ ወእተ መጅተማዕ አኩር ልግባእ ወእተ መጅተማዕ አከይንየት ወእተ መጅተማዕ በአስ ወይ መስኩበት ለከልቅ ሓጃት ቆፎ ቀንጥ ወሐር ሄኒ አሳሲ ዲበ መጅተማዕ አክለይ ያኒ ደማር ከምሰል ለመጽእ ተላ ተምሲለት ዝያዳ ዲቡ ለረከዘት። ሐይሱ እሙር ቅጹብ ኢኮን ወዲ ሞላት ባርካ። መርሐባ ያ ሳሙ፣ ሞዳይ እብ አግያሙ፣ ሰርጎ ለአክማሙ፣ ከረን እንቲ በእንክ ለአዳሙ፣ እክለ ራክባት ላመሳረ ሕማሙ። ያ ለጢፍ፣ ያ ለጢፍ፣ እሊ ክሉ እንደ ከሬካ ዲቤ ከፎ አቅናዕ ስም ምድር። እሊ ኢኮን ረቢ ምኑ ወለዐል እግል ትርፍዕ መቅደረት፣ ግርመት፣ አደብ ወዐቅል ሀቤኪ። ወምን ለዐል ስናይትከ ወዴኪ ያ ሳሚ። ሓይስ ኖስ፣ አነ ክምሰሌከ ሽዕር ኢቀድር እምበር ብዙሕ ወቤልኮከ። ህጂ ክምስልኪ ክለ መበሸራት ተ። አምሱይ ምድር ምስልኪ ተሃጌኮ እንገብእ ላሊ በኪተት እትሜ። ከድራርዬ እግል እንሰእ እንዴ ቤልኮ ዘበጥኮ ዲብኪ። እታ በስ፣ እባ ለትፈናው እንቲ ጀዲድ ምን ላ። إنا لله مع الصابرين። እግሉ እንሻቀል ሌነ ማመ ሳሙ። ብዙሕ ኢትሻቀሊ። ሰሚር ሕውየ፣ መትአካር ሴመ መንፈዐት አለቡ። ዕድዋንነ ብዝሓም ክምሰልቶም ኢትቆየን። ሸባባት ምስል ሙሻረከ ወዱ ህለው፣ ከምሰልሁመ ሄነ መዕና ጀዲድ አዜ ቀደም እዜ ዲብ ሻሸት ለኢርኢናሆም ሸባባት ላኪን ዶሮም ርኤከ ምን ገብእ አው መዕና ለልተልሀዎ ህለው ዲብ ፍልም እሊ ምስሉ ዶር ርኤነ ምን ገብእ መዕና ምነ ዐበዪ አው ምህም ምነ ምግባያም ሸባባት ለሐመቀው ሄን መዕና ምኑ መዕና አክሉቱ እግል ኒበል እንቀድር ለዶር ለናዮም ለህላ ሰበት እሊ፣ እሊ ፍልም እሊ ሐተ እተ ልእከቱ መጽአነ ምን ገብእ ሚ ተ ለእግላ ለደርስ አው ሚ ተ እግላ ለልፍህም ቤልና ምን ገብእ መዕና ሸባባትና እትሊ ወቅት እሊ አው ለሓለት ለእግላ ነብሩ ህለው መዕና እግላ ሸርሕ ህለ። ጽቡቕ ከይዳ ኣሎ። ብፍላይ ከምዚ ሓደስቲ ተዋሳእቲ ክትርኢ ከለኻ ብጣዕሚ ኢኻ ትሕጎስ። እሞ ኸኣ ነቲ ገጸ ባህሪ ተላቢሶሞ ጽቡቕ ሰሪሖሞ እንዳረኣኻ ብጣዕሚ ትሕጎስ። ደስ ዝብለካ በቃ። ንኽትሪኦ እውን ትህንጠ። ካልእ ፍልም ብሕጂ ንኽሰርሑ ካልእ ገጸ ባህሪ፣ ካልእ ሰብ፣ ሓድሽ ሰብ ክትርኢ ደስ ዝብለካ። ነቶም ዓበይቲ ንኸውርስዎም ከለዉ ኣውሪሶሞም እንዳረኣኻ ደስ ይብለካ። እላ ሓለት እላ ሐቴ ምነ ነቁሳን ተ እግል ኢበል እቀድር ወእግል ትትነወክ ለባ። በስ መሰለን መዕና ሕነ እሎም ከምእነ ለመስሎም ስሙ ንቃጥ እት ብዕድ መሰለን መዕና እብ ጠሪቀት ኮሚዲ አው እብ ጠሪቀት ከምስሉ ለመስሉ እግል ሐጨይር ምን ስሙ አሽቃል ምን ስሙ ምን ገብኦ ለሔሳቱ ለልብል ረአይ ብያነ። ጽንሒ፣ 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 ጽንሒ። ክልኦት ፎትያም ወክልኦት ታጅር አዳም አየኑ ነሐስድ መስለኩም? ለምበል ምርተ። አዳም ሰማል ትልል ሐስብ። ሀሳብ ምንታይ ምትብል? ኣይዋ፣ ኣይዋ። ሰማል ሐስተን ነገር ሀብል ጌስ ምን? ካልእ ናይ እሊ ፊልም እሊ ፍንቲት ቤልና ምን ገብእ፣ ከማ እግሉ እምቤ፣ ሐታ ሙሽ ለሙመስሊን ፈቀድ ነገብ፣ ሐታ ለኬትባይ ከማ መዕና ኬትባይ ጀዲድ ቱ። እግም ለአኑ ሕነ ለተዓወድና እቶም አው ሄን መዕና ከምሰል እሙራም ለለመድናሆም ኬትበት ማዕሩፊን ምን ስሙ መዕና ደርኢናሆም ስኒን ህለው። አዘ ምኖም እንደ ትፈንታ እሊ ለግል እሊ ክታብ፣ ግል እሊ ፊልም እሊ ካትብ ለህላ ኬትባይ ሻብ ቱ፣ ሻብ ሙስተኒር ወፊ ነፍስ አልወቅት መዕና እት ብዙሕ ምን ስሙ አሽቃል እት ብዕድ አሽቃል እት ክትብ ርኢናሁ፣ ዲብ ብዕድ ምን ስሙ ርኢናሁ፣ ላኪን አብ ፍንቱይ ዮም አብ ክና ፊልም እንደ ካትባ አው ሙሰልሰል እንደ አዳላ መዕና እግል ልምጸናቱ ለልብል ረአይ ዐለ እግልናኒ። ላኪን ማሻላ ዐለይሁ መዕና ከምሰል አወል ተጅርበቱ ወከምሰል አወል ምስሁ መሐመድ ዳፈላ ለሐድገየ አለቡኒ እግል ኩሉ ምን ስሙ ለተምትም ጀዋንብ ምን ስሙ እንዳ አዳለዩ አቅረበ እግላ። እሊመ ሐቲ ምና እግልሚ ለሸባባትና ፈቀጥ መዕና ሽቁል እት ዐበይ ሌጣ ወትእሙራም ሌጣ ምን ስሙ በደል ማ ልትሐሰር ሐተ ለሸባባትና ወሩሰ ከምሰል ህለው ወእግል ሐሪት ዱልያም ከምሰል ህለው ወምን እሊ ለሐይስ ሽቁል እግል ልሽቀው ከምሰል ብቶም መዕና ለርኡነ ህለው ሰበት እሊ ሐቴ ምና ፍንቲቱ ተ እግል ኢበል እቀድር። ልእከት ዐባይ ዐለት። ሐተ ብዛት ዲብ ብልዓል አዋልድ አንሳት ለገብእ ጭቁጣት። ወለት አንሰይት ኩንዶል ዲብል ናይ ትግረ ርኤና ምን ገብእ አዘዛቱ ለአዳም እንደ ልትጣወር ወእንደ ለአምር ሰበት መጽእ ሀላቱ ዲኮ በዲር መዐላ ሐታ ዛቱ ኢተአምሩን ለልትሀደያ፣ ለልሀድያ ለሀለ ነፈር ኢተአምሩን። እብ ናያ ምራድ ወእብ ናያ ንየት ኢትትሀዴ። በስ አቡሃ ለምጸኡ እግላ አው ሓለ ለምጸኡ እግላ እንደ ጨቀጥካ ትትሀደይ እሊ ለልብል ፍኩር ቱ ለዐለ። አዘ ላኪን እግል እሊ እንደ ረአው፣ አክል አይ ምስለ ለሀለ ተጠውር ወምስለ መጽእ ለሀለ ተክኖሎጂ ወምስለ መጽእ ለሀለ ኩሉ ናይ ድራሰት ልበ ወገሌ፣ አይ ወለት አንሰይት ናያ ምስተቅበል ወእግለ ለገብእ ኖሰ ክም ተሐረ ወእግል ትሕረ ክምሰል ሀለ እላ፣ ወለ ለአትፋግር ህቱ ክምሰልቱ፣ እላ እግል ኩሉ አዳም እግል ልፍሀማ ህሌት እሉ ብላ። እለ ልእከት እለ ዐባይ ልእከት ተዐለት እግል ዲባ መሰልሰል። ወል ሐዳይስ ሪአሞም ሊአና ሐዳይስ ፈሮ ከም ሀለው አርኤታና። ሙመስሊን ጁዳድ መጸው ዲባ። ወከማን ዲባ ጠቢዐታ ከማን ለተምሲል ለበዲል ለዐላ የምክን ለትፈናት ሙምክን ዲባ በዲል ለዐለ መጅተምዐና። መጅተምዐና ርዕዮ፣ ናይ ሐርስ ወናይ ከደን ወናይ ገሌ። እለ ህን ዝያደ ዲብ ሱግ ሰበት ሸቄት። ብዘብጥ ንሕነ ከማን ዲብ ከደን ህሌና፣ ዲብ ሱግ ህሌና። ለመጅተማዕ እለ ለተምሲል ሸርሕ ህሌት፣ ዲበ ሰቃፈት ሀላ፣ ዲበ ቴክኖሎጂ ሀላ፣ ዲበ ከደን ሀላ፣ ዲብ ኩሉ ሰበት ሀላ፣ እላ ዲ ዝያዳ ብዛት እላ ዲብ መዲነት ወግላ ዲብ ጅወ መዲነት ለልትከለቅ ሓጀት ወናይና ምስሙ ሰበት ሸርሕ፣ አክል ዲብ አካናታ አትየታ። ለግን ውደብ ዲብነ። ምስል አቡየ ዳውድ ሓልየ ገለ ምትቤ። ተሃጌኮ ምስሉ። ከም መግል ከቤርያ ደግሜ ንሓቲ ገጽ ይረኸብኮት። ጣሂር፣ ሕነ ለይንአምሮ ምስጢር እት ፍንጌና ወእት ፍንጌሆም ሀለ። ይመስለኒ። አናዲ እለ እብል ህሌኮ። ወእለ ምሽክለት እለ እንዴ አመርነ፣ ኩሉ ርእሱ እግል ንትዓወት ይንቀድር ንጣሂር። ደሓን ሰሚር፣ በአሰርካ ምን ገብእ፣ አስተርመ ገበይ በ። ሳሚያ፣ አነ ወብየ ልትጻበረኒ ሰበት ሀለ ዲቡ እግል ጊስት። እንትን ሰር ጸንሒኒ። ወለን ሞባይላ ለምስል ካርህን ለኢኮ፣ ሰብአን መጽኤክ ምን ገብእ ሄቦምተን። ከዋይስ አብና። ሳሚያ፣ አነ እብ አደብኪ ልቦ አሚርኪ እትሐበን እበኪ። ክምሰል ካለ ነቢል ልቦ ብዕዳም እግል ልሻወቦኪ ይሐዜኒ። አነ እግልኪ ሕሽመት ወሙስተቅበል ባርህ እተምኔ። ፍንቱይ ፍልም እግል ኢበሎ ቀድር፣ ፍንቱይ ለተብሎ ሄነ መዕና ብዙሕ ንቃጥ እግል ንርኤ እንቀድር። እግል ምን አኑ ሐቴ አወል መዕና፣ እሊ ፍልም እሊ ምን መዲነት አስመራ በረ እንደ ገብአ መዕና እት ካልአይት መዲነት ናይ ኤሪትርያ አው ሄነ መዕና እት መዲነት ከረን ልትሸቄ ህላ። እሊ ሐቴ ምነ ፍንቱዩቱ። ካልእ መሰለን መዕና እቱ ለሻረከው ህለው ሸባባት ሄነ አው ሙመስሊን፣ ሰለስ ደረጀት እግል ንቅሰሞም እንቀድር። ወላ ዲብለ ብዙሕ ርኤባነ፣ ብዛት ዲብለ መሰልሰላት ናይ ትግረ ዲቡ፣ ኩሉ ለዲበ ብዕድ ለመጽእ ለዐለ መሰልሰላት ናይ ትግረ፣ ኩሉ ዲብ ዓዳት ለአልወጣጠ ዐለ። በረ ዲብ አብያት ናይ ትኮብ፣ ዲብ ከደን ምስል ንዋይ፣ ምስል ገሌ መኔታት ሰበት ዐላ፣ ዲቡ ብዙሕ ሰኒ ርኤና። እግል እሊ ላኪን አወል መረት ከምዚ ዲብ እለ ከም ናይ ሰቃፈት ማህለት ዲብ ቀበት መዲነት ወእግል ወላድ ሱግ ለከስስ ብዙሕ ርኤና። አዜ ህዬ መዕና ምኖም ለለሐይሶቶም እግል ኒበሎምመ መዕና ለእንቀድር ሸባባት እርኤ ህሌኮ። እሎም አዜ ለጀደይድ ሄነ መዕና ምን እሎም ክልኦት ጂል እሎም ለሔሰው እግል ልግብኦ ንትጸበሮም። እግልሚ ቤልና ምን ገብእ፣ አወል መዕና ባዕድ ምኖም መዕና ክሪጂን ኩልያት ወትለፈናተ ምስሙ ተጃርብ ምስሙ ለረአው። ላኪን እሊ ፍረስ እሊ ራክባም ለዐለው ዮመተ እለ ፍርሰት እለ ራክበው እንርእዮም ህሌና። ዳናዮም ዶር ስሂል ይህላን እትሊ ፍልም እሊ። ሳምያ፣ ረሕመት አለብኪ? አነ ረሕመት ምን አለብየ፣ እንተ ዛቲ ኢተአምራኒ። ሳምያ፣ ምን እለ ወኬን ኢተዐዘብ። ዓይብኪ፣ ለፈቴኪ ፍተይ። እንታመ አፈ ኢተርሕመኒ፣ ለአነ ሌከ ተአመርከ ክም ዶል ይሰአልከኒ። እት ለገት ትግበእ እግል እስዴኪ፣ ወእግል እግበእኪ፣ እግል እደቴኪ። ሰዳይት ሕውትነት ካልእካት አለቡኒ። እብ አማን ሐቆ ፈቴኒ ገብአከ ስዴኒ ነቢል። ጠዋሊ፣ ጠዋሊ። እንተ ስዴኒ ምን ትብሊኒ፣ እምበል ረቢ ሀቤኒ። ከላስ ነቢል፣ እብ አማን ሐቆ ፈቴኒ፣ እለ ምሰው ፍጅር ትሰአለኒ ሌከ ሰኣል እዘም ምነ። ያ ሳምያ፣ አንሰይት እንቲ። ሐቆ እላመ ኢጸብረኪ። እለ ሰምዕን ሌከ አክባር ሕጼ ለነፈዐኪ ይመስለኒ። እሊ ፍልም እሊ እት ሸባባት ለቡቱ ዶር አው እት ሙጅተማዕ ለዓልጆ ለቡ ሚቱ ቤልና ምን ገብእ፣ እሊ ፍልም እሊ እት ሸባባት አወል ሐቴ ህያብ፣ መስነዮት፣ ጸጎት፣ ሰጃዐት ኩሎም እትሊ ፍልም እሊ እንርእዮም ህሌና። ሰበት እሊ እሎም ኩሎም ሐቆ ህለው ሄነ መዕና ሸባባትና መዕና እሊ ወለ መስሎ ምን ስሙ ሰበት ለትሐዝዮም እት ሐያቶም እሊ ወለ መስሎ እግል ልውረሱ ሰበት ቦም እለን ኩለን እተ ፍልም ሄነ መዕና እንርእየን ህሌና። ሰበት እሊ መሰለን መዕና መስነዮት ቤለ ምን ገብእ መዕና ጣህር ምስል ሰሚር ለህሌት እግሉ ዶር አው ሄነ መዕና እት ሐያት ናይ ሰሚር ለህሌት እግሉ ስሂለት ኢኮን። ህዳይ እብ ጀብር ለገብእ ኩል ዶር እብ ንየት ናይለ ወለት ሰበት ኢገብአኒ፣ እብ ንየት ናይ ዐዳ ድቁጣት ምና ብእሳ ወምና ለተሐዝዮ ወምና ለትፈትዮ እግል ልፈንትዋ ሰበት ሐዘው፣ ለበርናመጅ ከማ ለተሐዘ እግል ሊግስ ኢቀድራኒ። አዜ ፍንጌ ራዲን ፍንጌ ረዳ ወምስተርዳ ለሀላ አሻእ ብዙሕ ሰበት ገብአ፣ እተ ላታ ፈዓልየት ወተ ለተሐዝዮ ዶር ወህታ ለትፈትዮ ወእምንየታ ለትታለዮ እንሳን ምኑ እግል ልክሮፋ ሰበት ሐዘው፣ እላ ሽወያ ለአብ ደቅጥ ልግባእ አብ ምራደን እግል ለአትወ ለሐዙ ብዙሕ ከሳይር እግል ልምጻእ ሰበት ቀድር፣ አብ ምራድ ለገብእ እምበል ምራድ ለኢገብእ ሐተ ሰበት ኢገአኒ፣ እሉ ብዙሕ ከሳይር አምጽአ። ዳኢመን ሕና ሚተ ለእግላ እግል ነዓልጅ ለብና፣ ለሓለት ለእግላ እግል ነዓልጅ ለብና፣ እተ እግል ንክተብ ብና። መሰለን፣ አዜ እሊ ፍልም እሊ ለልእከት ለእግላ ለሓልፈላ አው እተ ገይሰላ ሸባባትና ሕርየት ናይ ሕርያን ናይ ሐያቶም ዲቡ ምስሙ ለረከዛት። عملك لك كذا باي. ربنا لا يكرم. ሳምያ፣ ሚ ገብአኪ? ሚ ጀረ ዲብኪ? ወሚ ጀረጀ? አነ መዓል በክት ያናኒ። እተ ናይ ሰሚር ለመረት እንደ ለዘበጥ ለነፈር እንደ መጽአ ለዘብጠዩ፣ ሐቴ አብ ዛህር ኢልትርኤኒ፣ መን ከንቱ ኢልትርኤኒ። ላኪን ሱረት ናይ ሰሚር ዲበ ሐድገያ። ሰሚር ዲብለ ወቀት ለይ ምትሀም ሰበት ገብአ፣ ወግለ ወለት ሰበት ፈትያ ገአ፣ ሰሚር ዲብ ስጅን እግል ልእቴ ወለይ ምራዱ እንደ አትመመ እግል ልህዴ ገብአት ተ። ላኪን አባ ናይ ረአይ ሽወየ ዲቡ ለቀየትላይ እግል ልትወደሕ አው ሽወየ እግል ልትርኤ ዐለት እግሉ። ጠባይዕ ናይ ከረ ደምባይ ለልአርኡ ለዐለው ወጠባይዕ ዲበ እሊ ልወዱ ዐለው። ጠባይዕ በዲር ናይ አጀኒት ከረን ለዐላት እዩ። አጀኒት ከረን ኢልሕመውነ ወኢልጽበጦ ዲብነ ሊኮ። አጀኒት ከረን ክምሰሉ ጠባይዕ ሕፉናም ዐለው። ወክነ እንደ ትከበበው እግል ልጽበጠውከ ወእንደ ልወደው ወእግል እስክ ወለት ሕላትና ገለመለ ለልብል ዐለ በዲር። አዜ ምስልነ ጠባይዕ ናይ አጀኒት ከረን ሽውየ ሰኒ አምጸያ እብል አነ። ምስሙ ልብሉ ለመመስሊን ለበዝሐው ጅዳድ እብ ግብአቶም፣ ለበዝሐው ጅዳድ እብ ግብአቶም ክእነ ዓይነት ምስሙ ዲብ ሸገ እግላ ሜን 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 ለልትበህል የምክን እግላ ክል ህለ ለእስትሉ ነፈር ይግአ ዲበ ትብል ከም ረአይካ ክእነ ኩረት እንደ ተቃምት ለመተልየት ኖሶም ለእሙራ ለሓለቶም። ላኪን እንተ ያኒ እበ ኩሉ ዘ ሆል ዳይሜንሽንስ እበ ኩሉ እንክረ ሰበት ጋንሓ፣ እሉ ቀላጥ እሉ ሳሕት እሉ ክእነ እግል ዝባጣ ዐለት እግሉ ወዲበ ታይሚንግ ተተሃገ ዲበ ዘመን እሊ ሰበብ ገአው የምክን እተ መመስሊን ሰሮም ገሌ ጀዲድ ነፈር ዲበ መይን አካን ዶል ከርዩ ብዙሕ ሓጃት እግል ልንቀስ ምኑ ቀድር ብላት ሰኖተ። ሕምቅና ና ነፈር ነይገብእ፣ ላኪን መምክን መሓገዝመ ለምጸኡ እግል ልግበእ ቀድር እሊ፣ ያኒ ንሕነ ለነ ልሳዕ እግል ድራማ ለደርሶ ወለትፈናተ መጃል ለደርሶ ሰቃፍየን በሽውየ እዴቱ ለአንብት ለሀላ። ሰህለን። ሪሚዮ ወጁልየት ናይ እሊ ዘመንና ክፈሌኩም ሰፍለልናኩም። አሰናይ አመርካ ያግና። አነ ውንቲ ደለሌ ሻመት ብና ለይበሌ ልንበርና ወለህሌ። ሐሊብከ እንደ ሰቴከ እንደ ርኤከ ብላ በራ። አወል ግሩሽከ አትያ። አነ ግሩሽከ ሕጉዝ ያነ። ይጊስ ወትገሰኒ እግልየ ከስስ። ሸቀልከ ረ። ዲብከ ሕጉዝ ያነ ትቤ። እንተ ያኺ ሓግል ልጉፍ። ደምባይ፣ ምን ትብል ኢኻ? ትሰማዓካ ኣለ? ሕደግ እዩ ሳሚ። እምበል። ያ ሳሚያ፣ አነ ሓግል ምን እብሉ ናይ አብኩሁ። እል ምሽግል ሄደ። ድራርናኒ መልክ። እንቱም ዲብና ምኒነ ለትሀድዩ እንቱም ኒ፣ ወእንቱም እግልነ ለትመስሎ እንቱም ኒ፣ ወለትነ ግንሀበኩም ኢንቀድር ኒ፣ አው ጅናነ ግንሀበኩም ኢንቀድር ኒ ለልብል ሀለ እሊ። ህቱ ለይገብእ ለተሐዘ ላኪን፣ ሐተ ወለት ወሮ ራክብ ገብአ ምን ገብእ፣ ሐተ ሓግል እግል ሂደ፣ አው የን ሐተ ሓግለት ራክበት ገንገ ወሮ ሓግል እግል ትሂደ፣ ክምሰል እሊ ይሀላኒ ዲብ እሊ እግል ለሀለ ከማን እዩ አለቡ። ለመጅተማዕ ብአማን ኩሉ ለሐንገሉ ዲባ እንደ ረከዘቱ፣ ዲበ ለሀላ ዛቱ፣ አክላጣት ልግበእ ወላ ዲበ ለሀለ ኢጃብያት፣ ስልብያት፣ ወእግል ልግበእ ለወጅቡ ወኦሮ ምስል ናዩ ለጀራ ዲቡ ተየልል እናትሓበረ፣ እናትቃረነ ሰበት፣ ዝያደ ለአዳም ሐቆ ለተምሲለት ከለሰት፣ ለትከሐድ ዲባ ወለትሃጀክ እበ ሰበት ዐላ፣ ለተምሲለት እላ ፍዕለን፣ እግለ መጅተማዕ ግሩም ለገ ድራሰት፣ ወእተ መጅተማዕ ከማን እግል ልሰያሕ ለወጅበ ሓጃት እንዳ ሀረሰት፣ ከምሰል አዳም ከምሰል ደርስ ምኑ ሰበት ወዴት ለተምሲለት በአማን፣ ድራማ እላ ግሩም ዐለት፣ እብ አነ ጃንብየ እግል እሽርሐ ቀድር ማለት። አዳም ብዙሕ ታብዐ። አነ ክመ ሸርሐትኩ፣ ብዛት አነ ዘ ዲብ ወድ አፍዐበት አነ፣ ላኪን ሸቀል ዲብለ ባጽዕ ሸቄ። ዲብ አፍዐበት ጋይስ ዲብ አነ ርኤኩ፣ ለአዳም እስክ ለሳሐተት ተምን ከፍ እንደ ወዳቱ ልጸበር። ወእስክ አድሓ ትርእዩ እንደ ህሌከ እበ ዳግም። ዮም ከፎ ግትባእቱ፣ ሳሚየ ከፎ ግትባእቱ፣ ሰሚር ምግል ውዴቱ። እሉ ብሎ ሰምዖ። እንሰርመ ህየነ ለበዝሐ ምጅተማዕ ወለ እንሰር ዘይ ትግርኛ ህለው። ትግርኛ አዘ እበ ምን ተሐት ሳብታይትል ሰበት ዋድያም ለዐለው ብዙሕ አዳም ታብዐያ። ወልሰአሉከ ምነ ወለ ለሳብታይትል ሽውየ አዘ ህስስ ብሁል ዐለ። ዲበ ተለቪዥን ትርእዮ እንደ ህሌከ ብዙሕ ኢልትቀረእ ይዐለ። ምስለ ሕብር ወምስለ ልልዓል። ላኪን ልሰአሉከ አዘ ዲብለ መጽአከ ምን ገብእ ከፎ ተአለ ወከፎ ወደው፣ እግልሚ ክነ ወደው፣ እግልሚ ሐድገያ ከጌሰ ልብሉከ ብትግርኛ ልሰአሉከ ማለት። አዘ ቀልብና ብዙሕ አዳም ስሕብት ዐለት። ዝያዳ ሰበት ትወጅህ ወሰበት ተአትፋቅድ ለተምሲለት፣ ያኒ እግላ ሑዳም ዲብለ መጅተማዕ ክን እብለ ከይመቅሬሕ ለልትፈራተክ ገባይል ልግባእ ወላ ቀባይል ልግባእ ወላ እሰር ልግባእ፣ እተ አክረቱ ያኒ፣ እት ገበይ ሰኔት እግል ለአቅብል ሰበት መርሕ፣ ኦሮ ምነ ኢጃብያተ እግለ መጅተማዕ ህቱቱ ያኒ። ሐሳይ በጋሚንዶታይ እንታ ሓግል ልኩፍ በዓል ምንተ ከምስል ወለቼ ትትባዳል። አቤ ዑስማን፣ እት ሕዱድኩም ብጠሩ። ሓግል እብ ሕግላኑ ወታጅር እብ ተጃረቱ ለልትዋለድ አለቡ። ክናመ ውላድ ስዕ ሻርሕነ መስለኒ። እለ እድንየ ሄነ ብዙሕ ኢትሰሐቆ እለ። የሀይ ትትፋረደኒ፣ ኢትትፋረደኒ፣ አነ ተቁልከ ግረርኤካቱ እንተ መንቱ። ማለት ጽቡቕ እንተ ዘሪእኻ ጽቡቕ ኢኻ ክትሓፍስ፣ ሕማቕ እንተ ዘሪእኻ ሕማቕ ኢኻ ክትሓፍስ። እቲ ዓበይቲ ሓወቦኣን ሳሚያን ኣቦኡን ሰሚርን ዝነበሮም ቅርሕንቲሲ፣ እሶም ዝዘርእዎ ቅርሕንቲ ማለት እዩ፣ ኣብ ስድርኦም ተሰጋጊሩ ነይሩ። መወዳእትኡ ግን ንፉዕ ሰብ ስለ ዝረኸቡ ተገላጊሎም፣ ኣብቲ ናቶም ከይበጽሑ ማለት እዩ። ሕጂ ዘርእኻ ኢኻ ትበትኽ ማለት እዩ። ጽቡቕ ተዘሪእኻ ጽቡቕ ክጸንሓካ እዩ። ኣነ ከም ሰሚራስ ከምኡ ርድኦ ማለት እዩ። ተረዲኤ ኣለኹ ማለት እዩ። ኣነ ሕጂ ከም ሰሚራ ብዓብዩ ከኣ ነቶም ስድራና ዝርእይዋ ነይሮም፣ ኣብ ደቆም ጸቕጢ ንኸይገብሩ ደቂ ኣንስትዮ ማለት እዩ። እቲ ዝነበረ ሕማቕ ከኣንስ ከምዚ ገይሮምኒ እዮም፣ ከምዚ ክገብሮም እዩ፣ ሕማቕ ክፈድዮም ክበሃል ከም ዘይብሉ፣ ዝሓለፈ ውሕጅ ውሰዶ ኢልካ ኣብ ዝመጽእ ሰናይ ተግባር ምትግባር ማለት እዩ። ከምቲን ዝተረዳእኹወን ግን እዘን ሓበሬታ ኣብ ስድራና ድዩ ኣብ ከማና መንእሰያት ከመሓላልፎ ደሊ፣ ነቶም ወለዲ ከኣ ጸቕጢ ትግበሩ ብዙሕ ኣብ ደቅኹም። ምኽንያቱስ ደቂ ግዜና ንሕና ሕጂ ሎሚ ጸቕጢ ክህሉ ይኽእል እዩ ናይ ወለዲ። ናጽነት ክንረክብ ዘይንኽእል እውን ኣለና። ምስ ከምኡ ሕጂሲ ነቶም ወለዲ ጸቕጢ ትግበሩ ደቅኹም። ድሌቶም ንኽፍጽሙሎምሲ እላበዎም። ذاته أزق نرأيه لبنان، لأنه بعد مشاكل كثيرة بنا نحن شخصيا كإريتريين، مشاكلنا بزحتة. المفروض الناس ما تركز، بس نحن دائما رافضين الزواج. حلالته ينرفضون هداي نحن. እቢ ኣለቡመን ሀይብ። የለቡመን ሀይብ صفة من صفاتنا ليه ኣለቡመን ሀይብ። ወድሑሁ ቤቱመን እንዳ እጅሀዘ الأب ለሀይብ። እሉ ኩሉ صفات እንደ ብና ንሕና ክእለ ብላ ሱረት እለ ምን دائما ለተምሲል ለሸክስየትካ ወለ ወርሕከ ጀላ ብልዓክስ፣ ሸክስየት እብ ሸክስየ እብ ቄር ሸክስየትነ እግል ንዝሀር ወእግል ንትዓከስ ይአለብናኒ። ብሸክስየ ኮይሰ፣ ብሸክስየት፣ ያዕኒ፣ ሙተሳምሐ፣ ብሸክስየ ዐጣእየ፣ ብሸክስየ ከሪመ እበ እግል ንዝሀር ለሸክስየት ለብናተ ንሕና እበ እግል ንዝሀር። ዓብደላ እውን ሓው ሳምያ ከም ሓዉ መጠን፣ ከም መንእሰይ መጠን ኩሉ ተረዲእዎ ነይሩ። ግን ጸቕጢ ናይ ኣቦኡ ከኣ ገብእ ነይርዎ ማለት እዩ። ጸቕጢ ናይ ወላዲቱ ዝነበሮ ጸቕጢ ነይሩ። ግን ስቕ ክብል ከኣ ኣይነበሮን ንሱ። ኣብ ዝብጻሕ ዝበጽሐ ነይሩ። ካብ ፍቓዱ ሓሊፉስ እንታይ ክትገብር ጽባሕ ንግሆ እያ ክትነብር ምስ ሰብኣይ ዝንበር ኣቦ ኣይኮነን፣ ሓዋ ኣይኮነን፣ ኣደ ኣይኮነትን። ሕጂ ንጣህር ንንዕማ ብጣዕሚ እየ ዘመስግኖም። ኣብቲ ሓገዞም በዓል ራኪ ያስሚን ዘለዎ እቶም መንእሰያት ማለት እዩ። ሰሚር ከኣ ብሓቂ ጽኑዕ እዩ። ኣብ ፍቕሩ ጸኒዑሲ ዋላ ሳምያ እንተበደለቶ፣ ገጽ ተኸልኣቶ፣ ሰላም ምባል ተኣበየቶ ኣይተሓለለን። ብዝከኣሎ መጠን ይኸይድ ነይሩ ማለት እዩ። ግስ ብዙሕ መልእኽቲ ኣለዋ እዚኣ ፊልም ቴራብ። በርከ ዲብ ስጅን ግትንበር ከፎ ሐሬካ? ነፍሸ እግል እስጀን ለሐሬኮ ብሰበብ፣ አነ ወሰሚር ክሊነ በሪኢን ከም ሕነ እኩድ ዐልኩ። ዓረፋ፣ እለ ዐሲር ርእሰ ተሌካ፣ ስም ወደ ዲቡ። ስም፣ ስም፣ ኣይዋ፣ እኮ፣ ወላሂ አነ ወዐብደላ ለሐደግና እንክር የሌትኒ። አዜመ ዐብደላ ዐድ አብዕቤ ገግናሓቱ ቤልከ ጌሰ ምኒ። አነ ላኪን አካን ሐቲ ዲበ ይተለ ፈርህ ህሌኮ። ሱ አካን? እሎም ውላድ ዐብደርሕማን እተ ቤቶም ሐብዐመ ይለሉ። ዋዲ ምን ልትረሳዕ፣ ግቡእ ኢልትረሳዕ። አነ ወእንቱም ህዬ ዲቡ እንጀልስ አለብነ። እሎም ውላድ ዐብደርሕማን ህዬ ዐፎ እንደ ጠለብኮ ምኖም ዶል ለዐፉ እዬ፣ እትለ እድንያ ወላ ሐተ ይሐዜ። አነ ብዝሓም ሐሳያም ወሰብ አከይድስ ወሰብ ፍትነት እንደ ትለከመው እቼ እኩይ ወዴክዎም፣ ስብሓን አለ ቃድር። አዘ ላኪን ልተምነው ዲብዬ። አነ ምን እለ ወሐር ምራዶም እግል አትምም እሎም ዱሉይ አነ በስ።